ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་རོན། ཚང་མའི་སང་སྐུ་ལ་གནས་ཚུལ་ཁག་ཆེ་ཀུན། ལ་དྭགས་གཞུང་མངའ་སྡེ་གླེ་རྫོང་ངི་ནང་ང་ལ་དྭགས་རང་སྐྱོང་ཚོགས་པ་དྲུག་པའི་སྤྱི་འཐུས་སི་ས་གནས་26གི་ཀ་དེ་རིང་སྔ་དྲོའི་ཆུ་ཚོད་8ནས་4ཚུགས་པ་མི་མང་སྒོ་ནས་རང་རང་འོས་ཤོག་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་སྐོར་ལ་འདེམས་བསྐོའི་དཔོན་པོ་ཆེན་མོ་དང་གླེ་རྫོང་དཔོན་ས་ཅིད་ཀུ་མར་རི་གསར་སྤེལ་ཚོགས་པ་འདེམས་བསྐོའི་གཙོ་གནས་ཚང་མའི་ཀ་ཞི་བདེ་དང་མཉམ་པོ་ཆ་མཁན་ནི་སྐོར་ལ་བཤད་ད་མཛད། ཡང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ནང་ང་ཀར་གིལ་ཨིན་ཊར་ནེ་ཤ་ནལ་མེ་ར་ཐོན་2020སྡེ་དཔོན་ཧྥེ་རོས་ཨཧ་མད་ཁཱན་ནི་ཆ་ད་བསྟན་ཏེ་ལམ་བཅོ་མཛད། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། དེ་རིང་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་འོས་ཤོག་གཙོ་གནས་26གི་པོ་ལིང་བུཐ་294ཀ་སྔ་དྲོའི་ཆུ་ཚོད་8ནས་ཕི་ཏོའི་ཆུ་ཚོད་4ཚུགས་པ་སལ་ཏེ་ནོག། ལྷན་རྒྱས་ཚང་མ་ཐུགས་རྒྱུས་སེ་ནོག། ལ་དྭགས་རང་སྐྱོང་ཚོགས་པ་ལྔ་པའི་དུས་ཚད་ཨོག་ཊོ་བར་རི་ཚེས་30འི་ཞག་ག་ཚང་ཅེས་སེ་ནོག། ད་ལན་ནི་འདེམས་བསྐོའི་ནང་ང་བི་ཇེ་པི་དང་ཀོང་རེས་རེ་ལྟོས་པ་26 26། ཨམ་ཨདམི་པར་ཊི་རེ་ལྟོས་པ་19། ཡང་ཨ་ཟཱད་རེ་ལྟོས་པ་23། བསྡོམས་རེ་ལྟོས་པ་94འི་བར་ལ་འགྲན་བསྡུར་ཡོད་དེ་ནོག། ཀ་བའི་སོ་དེ་དེ་རིང་ཨི་ལེག་ཊོ་ནིག་བོ་ཊིང་མ་ཤིན་ནི་ནང་ང་ཆུད་ཚར་ཏེ་ནོག། ཀ་བའི་གྲུབ་འབྲས་ཨོག་ཊོ་བར་རི་ཚེས་26གི་ཞག་ག་བིང་ཅེས་སེ་ནོག། དེ་རིང་རང་ལོ་18ལོན་མཁན་གཞོན་ནུ་མ་ཞིག་གི་རང་ངི་འོས་ཤོག་དང་པོ་འཕངས་ཏེ་སྟིང་ནེ་ང་ཞའི་འཐུས་མི་ཡ་རང་ངི་བསམ་འཆར་ཀུན་མངོན་བཅོ་མཛད། དེ་རིང་ངའི་བོཊ་གོ་མ་བཏང་སྤིན་ལེ། དེ་རིང་ངའི་བོཊ་བཏང་སི་སྟིང་ནེ་ང་མ་ཨེག་སའིཊ་མེནཊ་ནང་ང་འོ་དེ་བོཊ་དེ་ཝེ་ལིའུ་བོ་པ་ད་སོང་ལེ། ཉེ་ཞ་ཚང་མས་བོཊ་པོ་སལ་ཅིག་ལེ། སུ་ཨ་སལ་ནང་སལ་བཊ་བོཊ་པོ་སལ་ཅིག་ལེ། དེ་ནེ་ངའི་བོཊ་པོ་ལྟོས་ཨ་སལ་པིན་ལེ། ཀ་བ་ང་མ་རེ་བ་རག་གི་ང་ཏི་ཡུལ་ལ་ཁོའི་ཌེ་ཝེ་ལོབ་མེནཊ་ནང་ཨེ་ཇུ་ཀེ་ཤན་ན་ཙི་ཅིག་ཁོའི་ང་ཏི་ཧེལཔ་ཅོ་ཨིན། ཇུ་ལེ། ངའི་མིང་ཚེ་རིང་སྒྲོལ་དཀར་ཨིན་ལེ། ང་ས་སྤོལ་ནེ་ཨིན་ལེ། དེ་རིང་ཕརསྚ་ཊའིམ་ང་ཨི་ཀ་བོཊ་བཏང་ཡོངས་ཨིན་ལེ། དེ་ན་ཙོགས་ལ་ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལེ་རང་ངི་འོས་ཤོག་པོ་ལིང་སི་ཊེ་ཤན་མ་ཧྲོའི་ནང་ང་སལ་ལ་མཛད། དེ་རིང་ལ་དྭགས་རང་སྐྱོང་ཚོགས་པ་དྲུག་པའི་ཕི་ཡ་འདེམས་བསྐོ་མ་ཞི་བདེ་དང་མཉམ་པོ་འགོ་འཛུགས་སྐྱོད། འི་སྐབས་པོ་ལིང་བུཐ་བ་སྒོ་ས་སྤོལ་ནུར་ལ་ཏི་མོ་སྒང་དང་དེའི་ནང་ང་མི་མང་སྒོ་ནེ་རང་ངི་འོས་ཤོག་འཕངས་ཏེ་ཨིན་པིན། འི་སྐབས་ང་ཞའི་འཐུས་མིའི་དྲི་བ་ལན་སལ་ལེན་ཅིག་བ་སྒོའི་ནང་ང་འོས་ཤོག་འཕངས་མཁན་གུན་ནི་འི་ཟུག་མོལ་ལ་མཛད། ལེ་ང་ཚེ་རིང་དབང་ཕྱུག་ཇུ། ང་བ་སྒོ་ནེ་ཇུ། ང་ཨི་ཀ་བོཊ་བཏང་ཡོངས་ཨིན་ཇུ་ཀ་ས་ལེ། དེ་ནེ་ཡང་ཨི་ཀ་ཀུ་ཅོ་ཀ་ཅ་དུག་ཅང་མ་སོང་། འོ་དུག་ཅང་མེད་ཀྱག་ལེ། མ་ནེ་བདེ་མོ་ནང་པོ་ཆ་ནོག་ལེ། ཀ་ཅང་ང་ཟུག་ཆ་ཅང་མན་ཉེ་རང་ལེ། བ་སྒོ་བདེ་མོ་ནང་པོ་ཆ་ནོག། ཅང་ང་ཟུག་ཡོང་མ་ཆེ་མིན་ཇུ་ཀ་ས་ལེ། ཇུ་ཨི་ཀ་ན་འུ་སོ་ཀུ་ཞིག་ཨིན་ནོག་ལེ། མ་པོ་ལིང་བུཐ་ཆེན་མོ་ནོག་ཇུ། མ་ང་ཞའི་ཏུའང་དག་ས་ཉེ་ཞའི་ཐུ་རུ་ཞུ་ཤེས་ཁག་ཅན་སོ་རག། ཡུ་པོ་ལིང་བུཐ་ཅིག་ཅིག་པོ་མ་སྐོར་མོ་ཅེས་ཟུག་ད་རུང་ཅིག་ཅིག་ཅོ་གོ་ཤེས་པོ་ཁག་ཅན་ནོག། ཉེ་ཞའི་ཐུ་རུ་ཡུ་ཞུ་ཤེས་ཁག་ཅན་སོ་རག་འོང་ལེ། མ་ཞིག་ག་དྲི་བ་མཛད་དུས་ཁོང་ངི་འི་ཟུག་མོལ་ལ་མཛད། ཡང་དེ་ན་ཙོགས་ལ་ནུར་ལ་ཏི་ཡ་དང་ཏི་མོ་སྒང་ངི་ནང་ང་འོས་ཤོག་འཕངས་མཁན་མི་མང་གུན་ནི་རང་རང་ངི་བསམ་འཆར་གུན་མངོན་བཅོ་མཛད་དེ་ཨིན་པིན། བདེ་མོ་སོང་ནོག། ཁྱེད་ང་ཅི་ཀ་ཡི་བ་ནང་མཉམ་པོ་ལེ་མ་ན་ཅང་ཡང་ཡུལ་ལན་རྒྱུ་མེད་ཀ་ཅི་གཏོང་མེད་པ་ལེ་མ་ན། བདེ་མོ་བོཊ་ཆེན་ཡོད་ལེ། ཅང་དེ་ཀུ་ཅོ་བུ་ཅོའང་མེད་པ་ཅང་མེད་པ་མ་བདེ་མོ་ལེ་འདི་ཀ་ལེ། ང་གཞུང་ལེ་གོ་བ་ལེ་ཀ་ས་ཇུ། བུཐ་24 ཧུན་དར་རི་པོ་ལིང་ཨོ་ཕི་སར་གུ་ལམ་ཨ་བཱས་སི་ང་ཞའི་འཐུས་མིའི་དྲི་བ་གུན་ལ་ལན་སལ་ལེན་ཅིག། འི་གཙོ་གནས་སི་ཀ་འོས་ཤོག་འཕངས་མཁན་བསྡོམས་548ཡོད་དེ་ནོག། ཀ་ནང་ནེ་བུ་ཚ་འོས་ཤོག་སལ་མཁན་156 དང་བུ་མོ་འོས་ཤོག་སལ་མཁན་194གི་རང་རང་ངི་འོས་ཤོག་སལ་ཏེ་ནོག། ཀ་བོ་དག་ས་ཚུགས་པ་བརྒྱ་ཐོག་ནེ་64འཕངས་ཚར་ཏེ་ནོག། ཡང་ད་རུང་དུས་ཚོད་མང་ཉུང་ཞིག་ལུས་ཏེ་ནོག་མོལ་ཏེ་བཤད་ད་མཛད། ཏེ་ནེ་ང་ཏང་ཨི་ཀ་ཁྱེར་ན་ཊོ་ཊལ་བོ་ཊར་548འདུག་ལེ། ཏེ་ནེ་དག་ས་ཚུགས་པ་ཏེ་ཡང་ནེ་548ཡང་ནེ་355སོང་སོང་ལེ། ཀ་པར་སེན་ཊེཇ་པོ་ཁྱེར་ན་ང་ཏང་64ཧི་སབ་ཤར་ཏེ་ལེ། ཏེ་ནེ་ཏེ་ཡང་ནེ་མེལ་ཁྱེར་ན་156སོང་སྟེ་ནོག་ལེ། ཕི་མེལ་ཏེ་ནེ་199སོང་སྟེ་ནོག་ལེ། ཏེ་ནེ་ད་རུང་ང་ཏང་དུས་ས་པིག་ཡོད་དེ་ནོག་ལེ། ཏེ་ཚུགས་པ་ཡང་ད་རུང་བོ་ཊར་ཡོང་ཤེས་ཅེས་ནོག་ལེ། ད་རུང་ཡང་ཁོང་ཨི་ལེག་ཤན་ཀ་ཆ་ཅེ་ནོག་ལེ་བོཊ། ཏེ་དག་ས་ཚུག་པ་ང་ཞ་ཨི་ཀ་ཨི་ལེག་ཤན་བོ་མ་རྡེ་མོ་ན་ཡང་པོ་མ་པིས་ཤན་ཏི་ན་ཡང་པོ་རྡེ་མོ་མ་ཝ་ལེ་ན་སོང་ལེ་མོལ་ཏེ་ནི་ན། ང་ཞ་ཨི་ན་ཅང་ཧི་ལིང་སུ་ཧ་ལང་ཟེ་ཀུ་ཅོ་ཅོ་ཏེ་ཟུག་མ་ལེ་མ་སོང་ལེ་མ་རྡེ་མོ་ན། དེ་རིང་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་ཚིར་ཀ་གུན་འགྲུལ་ལས་སྐབས་འདེམས་བསྐོའི་སྐོར་རི་དཔོན་པོ་ས་ཅིན་ཀུ་མར། ཨོབ་ཛར་ཝར་རན་དིར་ཀུ་མར་དང་ཨེས་ཨེས་པི་གུན་ནེ་གླེ་རྫོང་ངི་ཉེ་འཁོར་རི་པོ་ལིང་སི་ཊེ་ཤན་གུན་ནི་ཀ་སྐྱོད་དེ་འདེམས་བསྐོའི་ཚིར་ཀ་གུན་ལ་གཟིགས་རྟོག་མཛད་དེན་པིན། 8 बजे से पोलिंग चालू हुई। कुछ जगहों पे टेक्निकल स्नैग्स के कारण कुछ मशीनें रिप्लेस की गई हैं और एक दो जगह ऐसे हैं जहां मशीनें थोड़ा प्रॉब्लम हुई थी, लेकिन वापस वो वही मशीनें चली और 10 बजे तक जो हमारी 8% वोटिंग हुई थी, लेकिन मुझे लगता है जो पिकअप हुआ है वो एक्चुअल में 10 के बाद हुआ है, तो अभी तक अच्छा खासा इंक्रीज़ हुआ है। और एज सच कोई कंप्लेंट्स तो मुझे अभी रिसीव नहीं हुई हैं, चाहे वायलेशन की हो या फिर कोई फ्रॉडुलेंट प्रैक्टिस की हो या फिर कहीं ऐसा कंप्लेंट हो कि जो भी इनके लिए सहूलियत या फिर सुविधाएं रखी गई हैं उसमें कोई कमी पेशी का किसी आम वोटर की तरफ से ऐसा कोई शिकायत भी नहीं हुई है। तो बस जो मशीन्स की हैं थोड़ा बहुत, क्योंकि आपको पता है टेम्परेचर यहाँ काफ़ी डिप होता है, तो थोड़ा बहुत शुरुआत में प्रॉब्लम थी, वो रेक्टिफाई कर ली गई है। होप सो कि सब चीज़ें सही रहेंगी। है तो हर जगह लोग काफ़ी भाग ले रहे हैं और बढ़ चढ़कर लोगों ने भाग लिया इसमें, चाहे महिलाएं हों, चाहे पुरुष हो, और चाहे इवन जो कोविड पेशेंट्स के लिए जो अरेंजमेंट किए हैं एडमिनिस्ट्रेशन के द्वारा, वो काबिल तारीफ़ है। और मुझे लगता है कि इससे काफ़ी, मतलब इलेक्शन में काफ़ी, मतलब अच्छा रिजल्ट आएगा इसमें। ཏེ་ན་ཙོགས་ལ་དེ་རིང་འདེམས་བསྐོའི་གཙོ་གནས་ཌིག་རི་ཀོ་ལེཇ་ཧའུ་སིང་ཀོ་ལོ་ནི་དང་ཆུ་ཤོད་དེ་འདེམས་བསྐོའི་གཙོ་གནས་གུན་ནི་ཀ་མི་མང་གུན་ནི་རང་རང་འོས་ཤོག་གུན་འཕང་ང་མཛད་དེན་པིན། དེ་རིང་ལ་དྭགས་རང་སྐྱོང་། དེ་རིང་ལ་དྭགས་རང་སྐྱོང་ཚོགས་པ་དྲུག་པའི་ཕི་ཡ་སྤྱི་འཐུས་སི་ས་གནས་26གི་ཕི་ཡ་གླེ་རྫོང་སྒང་པའི་ནང་ང་འདེམས་བསྐོ་མ་ཞི་བདེ་དང་མཉམ་པོ་སོང་སྟེ་ཨིན་པིན། ཡང་སྔ་ཏོའི་ཆུ་ཚོད་8ནས་10ཚུགས་པ་འོས་ཤོག་འཕང་མཁན་ཉུང་ངུན་མ་གཏོགས་མ་སྐྱོད་ད་ཨིན་པིན། ཨིན་ཀྱང་ཉིན་གུང་དང་ཕི་ཏོག་འོས་ཤོག་འཕང་མཁན་མང་ང་སྐྱོད་མཁན་ནི་གནས་ཚུལ་འབྱོར་ཏེ་ནོག། ཡང་བདེ་སྐྱིད་ཚལ་ལི་གཙོ་གནས་སི་ཀ་འཕྲུལ་འཁོར་ལ་སྐྱོན་ཆ་ཅེས་པའི་བཞག་སྟེ་ཆུ་ཚོད་ཕེད་འགོར་ཏེ་འདེམས་ཤོག་འཕངས་ཏེ་ནོག། ཡང་ཏེ་ན་ཙོགས་ལ་ཐག་རིང་ངི་འདེམས་བསྐོའི་གཙོ་གནས་གུན་ནེ་ད་རུང་འོས་ཤོག་འཕང་མཁན་ནི་གནས་ཚུལ་ཞིབ་གསལ་མ་ལེབ་བ་ནོག། ཡང་ད་ལན་ནི་འདེམས་བསྐོ་ཞི་བདེ་དང་མཉམ་པོ་འགྲུལ་ཏེ་ཆུ་ཚོད་4པའི་ཀ་འདེམས་བསྐོའི་ལས་བྱེད་པ་གུན་ནེ་འོས་ཤོག་འཕང་ཅེས་སི་ལས་ཚིར་ཁྲིམས་ནང་བཞིན་ཐོན་ཏེ་ནོག། སིན་དྷུ་སང་སྐྲི་ཏི་ཀེན་དྲའི་འདེམས་བསྐོའི་གཙོ་གནས་ནེ་དག་ས་འབྱོར་མཁན་ནི་གསར་སྤེལ་ཡི་གེ་ནང་བཞིན་དེ་རིང་བསྡོམས་མི་གྲངས་54298་དེ་རང་ངི་འོས་ཤོག་སལ་ཏེ་ནོག། ཀ་ནང་ནེ་བུ་ཚ་འོས་ཤོག་འཕང་མཁན་26010་ཡང་བུ་མོ་འོས་ཤོག་འཕང་མཁན་28288་དེ་རང་ངི་འོས་ཤོག་འཕངས་ཏེ་ནོག། ཀ་བོ་བརྒྱ་ཐོག་ནེ་65དང་ཆུ་ཟུར་13འཕངས་ཏེ་ནོག། ཚང་མའི་སང་བོཊ་མང་ཤོས་སྐྱུ་མར་ཁེ་གཙོ་གནས་སི་ཀ་83དང་ཆུ་ཟུར་5འཕངས་ཏེ་ཨིན་པིན། ཡང་ཚང་མའི་སང་འོས་ཤོག་ཉུང་ངུན་ལོ་ཝར་གླེ་གཙོ་གནས་སི་ཀ་48དང་ཆུ་ཟུར་1འཕངས་ཏེ་ནོག། འདེམས་བསྐོའི་གཙོ་གནས་57ནི་ཀ་བུ་མོ་ལས་བྱེད་པ་རྐྱང་བསྐོས་ཏེ་ཡོད་པིན། ཀ་ས་ད་འི་བར་པའི་ནང་བར་སེང་ཆུང་ངུན་ཞིག་སྟིང་ནེ་གནས་ཚུལ་གུན་དང་པོ་ཡང་སྐྱར་མཇལ་ལེན། ཀོ་བིད་19ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུའིན་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་མཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། मन की बात। माननीय प्रधानमंत्री श्री नरेंद्र मोदी भारत की जनता से साझा करेंगे अपने मन की बात रविवार 25 अक्टूबर सुबह 11 बजे। आकाशवाणी के सभी केंद्र सभी चैनल इसे प्रसारित करेंगे एक साथ। इसके अतिरिक्त दूरदर्शन के यूट्यूब चैनल और प्रसार भारती के app news on air पर सजीव प्रसारण लाइव स्ट्रीमिंग के माध्यम से। तो याद रखें, रविवार 25 अक्टूबर सुबह 11 बजे मन की बात। ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་སི་ནང་ང་བསྡོམས་ཀོ་བིད་19ནི་ཨེག་ཊིབ་ཀེས་848ཡོད་དེ་ནོག། ཀ་ནང་ནེ་གླེ་རྫོང་ནེ་ནད་པ་701དང་ནད་པ་147་ཀར་གིལ་རྫོང་ནེ་ནོག། དག་ས་ཚུག་པ་ལ་དྭགས་གཞུང་མངའ་སྡེ་ནང་ང་ཀོ་བིད་19ནི་བཞག་སྟེ་གྲོངས་མཁན་ནད་པ་68། ཀ་ནང་ནེ་ནད་པ་30་གླེ་རྫོང་ནེ་དང་ནད་པ་38་ཀར་གིལ་རྫོང་ནེ་ཐེབས་ཏེ་ནོག། ཡང་མདང་ལ་དྭགས་གཞུང་མངའ་སྡེ་ནེ་ཀོ་བིད་19ནི་ནད་པ་78་སྨན་ཁང་ནེ་ཕུད་དེ་ནོག། ཀ་འཕྲོ་ནེ་ནད་པ་68་གླེ་དང་ནད་པ་10་ཀར་གིལ་རྫོང་ནེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་ཨེ་མད་ཁཱན་ནི་དེ་རིང་སྐོར་གཡེང་སི་གཙོ་གནས་ལྔ་ཀར་གིལ་ཨིན་ཊར་ནེ་ཤ་ནལ་མེ་ར་ཐོན་2020་ཕྱག་དར་བསྟན་ཏེ་ལམ་བཅོ་མཛད་དེ་ནོག། འི་སྐབས་གུ་ལམ་མོ་ཨིན་ཨུ་དིན་SDM་སང་ཀུ་CEO་KDA་དང་ཧ་ཇི་མིར་ཟ་ཧུ་སེན་པྲེ་སི་ཌེནཊ་ཌིས་ཊྲིཀ་ཀར་གིལ་ཨོ་ལིམ་པིག་ཨེ་སོ་སི་ཨེ་ཤན་དང་ཨོར་ག་ནའི་ཟར་མོ་ཧམ་མད་ཧམ་ཟ་དང་གཞན་གྲགས་ཅན་མང་པོ་ཞིག་ཞུགས་ཏེ་ཡོད་པིན་ཞུ་དུག། འི་མེ་ར་ཐོན་ནི་ནང་ང་རྩལ་པ་50་ཞིག་གི་ཁག་ལེན་ཏེ་ནོག། बच्चे यहाँ पे पार्टिसिपेट कर रहे हैं सर। 4 सालों से हमने इसको अच्छे लेवल पे इसको ऑर्गेनाइज किया। बहुत बड़ा इवेंट था जिसमें लगभग 4 से 5 हज़ार पार्टिसिपेशन हमारी थी, मगर इस कोविड की वजह से हम लोग इसको ऑर्गेनाइज नहीं कर पाए। और हमारी इच्छा भी थी कि इस साल नहीं करेंगे क्योंकि इस बीमारी की वजह से। मगर आप लोगों ने देखा, हमारे फौजी भाइयों के लिए बहुत अहम संदेश देना हमने ज़रूरी समझा, क्योंकि करंट सिचुएशन की वजह से हम पूरे देशवासियों को ये मैसेज देना चाहते हैं कि हम फौजी भाइयों के लिए इस तरह के इवेंट ऑर्गेनाइज करते हैं। ये ज़रूरी है कि ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ནང་ང་ས་ཞིང་བར་བརྒལ་ལས་ཁུངས་སི་ཕྱོགས་ནས་ཀི་སཱན་མེ་ལ་ཞིག་དང་འགྲེམས་སྟོན་ནི་གྲ་སྒྲིག་མཛད་དེ་ནོག། འི་སྐབས་སྐུ་མགྲོན་གཙོ་ས་ཞིང་བར་བརྒལ་ལས་ཁུངས་སི་ངེས་སྟོན་པ་ཏར་ཝིན་དར་སིང་། སྤྱི་འཐུས་ཨ་ག་སૈ་ཡེད་མོ་ཧམ་མད་ཤ། ས་ཞིང་བར་བརྒལ་ལས་ཁུངས་སི་དཔོན་པོ་ཀ་ཅོ་མོ་ཧམ་མད་ཨ་ལི་ཁཱན། ཅིཕ་ཧོར་ཊི་ཀལ་ཅར་ཨོ་ཕི་སར་ཨ་ལི་ར་ཟ་དང་གཞན་འབྲེལ་ཡོད་དཔོན་པོ་མང་པོ་ཞིག་ཞུགས་ཏེ་ཡོད་པིན། लाते हैं, उसको सब्जी बनाया जाता है सर। तो उसके साथ वहीं पे मशरूम, जो हमारा मशरूम है, उसको ड्राई करके रखते हैं। तो उसके इनके अकाउंट में ट्रांसफर होंगे। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་རྩ་དང་སྐོར་གཡེང་སི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་ཕྱོགས་ནས་འབྱོར་མཁན་ནི་གསར་སྤེལ་ཡི་གེ་ནང་བཞིན་དེ་རིང་ཁོང་ངི་ཇུ་ཨེ་ཁག་ཁུར་པ་སྤོ་དང་མཉམ་པོ་སི་རི་ན་གར་རི་ནང་ང་ཚོགས་པ་ཞིག་ཚོགས་ཏེ་རང་དུམ་ཨབ་རན་དང་ཨག་ཤོའི་ནང་ང་ཇི་ཡོ་རི་ལ་ཡན་སི་ཕྱོགས་ནས་ཊ་ཝར་གསུམ་བླངས་ཏེ་ཨོག་ཊོ་བར་རི་མཇུག་ཚུགས་པ་འི་གུན་ལག་ལེན་ནི་ནང་ང་ཁྱོང་ཅེས་སི་རེ་བ་བོར་ཏེ་ནོག། ཡང་ཏེ་ན་ཙོགས་ལ་ལག་ལུ་ཟང་ལ་ཕེ་ཨ་ཏིང་པིད་མོ་གུན་ནི་ནང་ང་ཊ་ཝར་བླངས་ཅེས་སི་སྣང་བ་ཇི་ཡོའི་ཀ་ཤི་མིར་རི་ཕྱོགས་ནས་སལ་ཏེ་ནོག། ཡང་ཁག་ཁུར་པ་ཤེ་ཟིན་ཧ་མིད་དི་མོལ་མཁན་ནང་བཞིན་འི་བླངས་ཚར་མཁན་ཊ་ཝར་གུན་ཨོག་ཊོ་བར་རི་མཇུག་ཚུགས་པ་ལག་ལེན་ནང་ཁྱོང་ཅེས་སི་བློ་ཁེལ་སལ་ལ་མཛད་ཏོག། ཀོ་བིད་19་ནི་འགོག་ཐབས་སི་ཕིའ་DD་ནིའུ་སི་ཕྱོགས་ནས་མི་མང་གུན་ལ་ཧ་གོ་བཏང་ཅེས་སི་དམིགས་བསལ་ལི་ལས་འགུལ་མཱསྐ་ཨཔ་ཨིན་ཌི་ཡ་ཧྲུལ་ལེན་ཅིག་བཏང་ནོག། མི་མང་གུན་ནི་ཁ་རས་གར་མེད་སལ་ལ་མཛད། ཕྱག་སིལ་མཛད་དེ་བཞུགས་ས་མཛད། ཡང་སོ་ཤལ་ཌིས་ཊེན་སིང་ཡང་ན་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་རང་མ་ཚད་གཞན་གུན་འི་ནད་དེ་སྐྱོབ་པ་མཛད། ཀོ་བིད་19་ནི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཨིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་འི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕིའ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་འི་བོ་འགོག་ཐབས་མཛད་དགོས་ཤེས་ཨིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་འི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་མཁན་མངོན་ཏེ་ནོག། ཝརལཌ་ཧེལཐ་ཨོར་ག་ནའི་ཟེ་ཤན་དང་བརྟག་དཔྱད་མཛད་མཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནས་ཁ་དང་སྣ་གུན་བཀབས་ཏེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མངས་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བེ་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। DD་ནིའུས་སི་དམིགས་བསལ་ལི་ལས་འགུལ་མཱསྐ་ཨཔ་ཨིན་ཌི་ཡ་དང་མཉམ་པོ་ཐུགས་ས་མཛད། ཁ་རས་བཏགས་མཛད། ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏགས་ཅེས་ལ་ཞུ་བ་ཕུལ་ལ་མཛད། Mask Up India. Mask Up India. DD་ནིའུས་བརྒྱུད་དེ་མི་མངས་གུན་ལ་ཞུ་བ་ཕུལ་ལད། ཁ་རས་བཏགས་མཛད། ཀོ་རོ་ན་ཕམ་བཀལ་ལ་མཛད། Mask Up India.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  སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ལ་དྭགས་གཞུང་མངའ་སྡེ་གླེ་རྫོང་ངི་ནང་ང་ལ་དྭགས་རང་སྐྱོང་ཚོགས་པ་དྲུག་པའི་སྤྱི་འཐུས་སི་ས་གནས་26གི་ཀ་དེ་རིང་སྔ་ཏོག་ཆུ་ཚོད་8ནས་4ཚུགས་པ་མི་མང་སྒོ་ནས་རང་རང་འོས་ཤོག་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་སྐོར་ལ་འདེམས་བསྐོའི་དཔོན་པོ་ཆེན་མོ་དང་གླེ་རྫོང་དཔོན་ས་ཅིར་ཀུ་མར་རི་གསར་སྤེལ་ཚོགས་པ་འདེམས་བསྐོ་གཙོ་གནས་ཚང་མའི་ཀ་གཞི་རྩ་དང་མཉམ་པོ་ཆ་ཁན་ནི་སྐོར་ལ་ཤད་ད་མཛད་དེ་པིན། ཡང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ནང་ང་ཀར་གིལ་ཨིན་ཊར་ནེ་ཤ་ནལ་མ་ར་ཐོན་2020སྡེ་དཔོན་ཕེ་རོས་ཨཧ་མད་ཁཱན་ནི་ཕྱག་རྟགས་བསྟན་ཏེ་ལམ་བཅོ་མཛད། ཡིན་ནའང་དང་པོ་དེ་རིང་གནས་ཚུལ་ཐོན། ཇུ་ལེ། देखिए, कोरोना हम